ደለ ዲብ ህሌኩም ቃድረት ሰላመትነ ትብጽሐኩም። መተቅብለት ተለፍዝዮን ኤርትርያ ዮም 28 ወርሕ 8 2025 ቱ፣ ከእዘ ሰዓት 8 ቱ ጋብእ ለህላ። ናይለ ሰዓት አክባር ቀበት ዐድ ወካርጅ ጽበጥነ ማጽአምኩም ህሌና፣ ከከማይዱ በርእስ አክባር እግል አስተብዴ። መአሰሰት አድውየት ወአላት ሕክምነ ጠለብ መአሰሳት ዓፍየት እግል ልትመም ከድም ከምሰል ህሌት ተሐበራ። ሕፍዝ ወተጅዲድ ታሪካይ ብናእ መዲነት ባጽዕ ለረከዘ መሕበር ጎማት ገብአ። ዲብ እስብዳልየት ከረን ዐመልየት ቅርሐት ዕን ገብአት። ምን አክባር ካርጅ፣ ዲብ ቅጣዕ ቀዘ አውለውየት ለልሀይብ ሻፍግ አብጥሮት ዘብጥ እግል ልግበእ ሊከት ቀደማ። አሜሪካ እግል ሕልፍ ኔቶ ጽዋር እግል ተአዝበ ዲበ ለለቀድር ወዕል አስበተት። ኔጀር ዲብ ሐምስ ደውለት መእተይ ቪዘት ለከርዕ ቃኑን ሐዲስ አፍገረት። አርእስ አክባር ታብዕ ጸናሕኩም። ዲብ ተፋሲል አክባር ግንትዓዴ። መአሰሰት አድውየት ወአላት ሕክምና ጠለብ መአሰሳት ዓፍየት እግል ልትመም ከድም ከምሰል ህሌት ተሐበረ። ተቅሪር እግል ሀለ ግናቱ አድም ሳልሕ አቡ ሐሪሽ እግል ልቀድሞ ቱ። መአሰሰት አድውየት ወአላት ሕክምና በህለት ፋርሜኮር ኤረትርያ፣ ጠለብ በቃዐቱ ወደማነቱ ለአታመመ አድውየት ወአላት ሕክምና እግል ተአዳሌ ትከድም ክምሰል ህሌት፣ ናይ ዶሉ መመቅረሓይ ሽቅል ናይለ መአሰሰት አሰይድ ማቴዎስ ገብረዝጋብሄር ሐበረ። መአሰሰት ፋርሜኮር፣ ደወ ወአላት ሕክምና ምን ካርጅ እንደ አቴት፣ እግል ክለን ሐን ውዛረት ዓፍየት ለአሻቅየ መአሰሳት ዓፍየት፣ ክምሰልሁመ ናይ ብሕተ ፈርመሽያት ወብዕዳት እት መጃል ዓፍየት ለከድመ መአሰሳት እግለን እብ ዐውል ረኪስ ክምሰል ትወዜዕ ለሐበረ አሰይድ ማቴዎስ፣ ዲብ መአሰሰት ደዋ አዘል ለአፈሬ 35 ጅንስ አድውየትመ እለ እበ ትመስል ገበይ ክምሰል ልትወዘዕ አብርሀ። ኩሉ አድውየት ወአላት ሕክምና ቀደም ወራት ዝቤሁ፣ ተቅይም ቴክኒክ፣ ጀውደት ሕክምና ወማል ክምሰል ገብእ እግሉ ዲብ ወዴሕ ህዬ፣ ዲብ አወላይ ሰር ሰነት ናይ እለ ሰነት ጎነ፣ ዝያድ 8 ሚልዮን ዶላር ለዐውሉ ደወ ወአላት ሕክምና ምን ካርጅ ለአተ ዲብ ሀላ፣ ዝያድ 42 ሚልዮን ናቅፈ ለዐውሉ አድውየት ዲብ መአሰሰት አዘል፣ አፍረዮት ኦክስጅን ሮተ ወብዕድ ክምሰል ፈረ አከደ። ዲብ ሰልፋይ ሰር ሰነት 2025 ዐውል 351 ሚልዮን ናቅፈ አድውየት ወአላት ሕክምና ዲብ ኩለ ወጠን ዲበ ህለየ መአሰሳት ዓፍየት ክምሰል ካፈለ ለሐበረ አሰይድ ማቴዎስ፣ ለ85 ምእታይት እት ሐንቲ ውዛረት ዓፍየት ለህለየ መአሰሳት ዓፍየት፣ ለ15 ምእታይት ህዬ እግል ብዕዳት መአሰሳት ሕኩመት ወናይ ብሕተ ክምሰል ካፈለ ዲብ ለአፍህም፣ ዝያድ 23 አልፍ ምትር መካዐብ ኦክስጅንመ ዲብ ኩሉ መአሰሳት ዓፍየት ክምሰል ካፈለ አብርሀ። እብ አሳስ እሊ ቀደም እላ፣ እሻዐት ሲቲ ስካን እግል ወጠንያይት እስብዳልየት መርጀዕየት ኦሮታ፣ መትሐርካይ ወሳብት አላት ራጂ በህለት ሻዓት፣ በንጅ፣ አላት መልጽሒ ወላቦራቶሪ ክምሰልሁመ በረኪነ ለለአፈረ ማሽናት ክምሰል ተሀየባ፣ ክምሰልሁመ ጥዉር አላት ርያደት ፊዝዮቴራፒ እግል አቃሊም ቅብለት በሐር ቀያሕ ወግብለት በሐር ቀያሕ፣ ዐንሰበ ወግብለት ክምሰል ካፈላ፣ ወናይ አቃሊም ጋሽ በርከ ወምግብ ህዬ ዲብ ሽቅል ክምሰል ሀላ ሐበረ። አንፋር መአሰሰት አድውየት ወአላት ሕክምነ ፋርሜኮር እብ ጀህቶም፣ እብ ብዝሕት ዕምለት ካርጅ ምን ድወል ብዕድ እንደ ትገርሀ ለለአተ አድውየት ወአላት ሕክምነ፣ አስክ ለናይ ካፈሎት ወራታቱ ደማነት ለበ ሕፍዘት ወመራዐየት ክምሰል ገብእ እግሉ አከደው። ሹክረን አድም ሳልሕ አቡ ሐሪሽ። ሕፍዘት ወተጅዲድ ታሪካይ ብናእ መዲነት ባጽዕ ለረከዘ መሕበር ጎማት ገብአ። አዜመ ተቅሪር እግል ሀሌቱ መንሱር ዑስማን ዲባቱ እግል አሓልፈኩም። መፈወድየት ዓዳት ወርያደት ኤረትርያ ለነዘመቱ፣ ዲብ ስታቲብ መሓፈዘት ወተጅዲድ ታሪካይ መብናእ መዲነት ባጽዕ ለረከዘ መሕበር ጎማት፣ ዮም 28 ኦጎስት ዲብ ቃዐት ወጠንያይት ኮንፈደራልየት ሸቃላ ገብአ። መፈውድ ዓዳት ወርያደት ሰፊር ዘመደ ተክለ እት ለአስመዐያ ናይ መክሰቲ ከሊመት፣ ዲብ መጃል ዓዳት እብ ፍንቱይ ህዬ ዲብለ እኩድ ላቱ ገብእ ለህለ ሕፍዝ፣ ዲብ ሕፍዘት ወወቀሎት ፈሀም ዶር ምህም ክምቡ እንደ ሐበረ፣ ለመሕበር ጎማት ምስል ሕፍዘት ታእሪካይ መብነእ ሚነት ባጽዕ ለልትጻበጥ ምህም ሐብሬ ወአፍካር እግል መትባዳል ለልአትናይት ክምቱ አፍሀመ። ዲብለ መሕበር ጎማት ተእሪክ ወአስል ናይ ውርስ መባኒ እብ ለትወቀለት ደረጀት እግል ልትጠወር፣ ተጃርብ ሕፍዝ ተእሪካይ ውርስ አስመራ ዲብ ስጅል እድንያይ ውርስ፣ ወራታት ሕፍዘት ወውርስ ሐቆ ተስጂል፣ አምር ወእስባት ሕፍዘት ናይ ውርስ መብነእ፣ ክምሰልሁማ ጽበጥ ተእሪካይ መብነእ መዲነት ባጽዕ፣ አቁርደት ወከረን ለልብል ውረቅ ሕፍዝ እብ ሰብ ምህነት ቀደማ። ዲብ ጃምዐት ዋተርሉ ናይ ካናዳ እስታዝ ሀንደሰት ሸዐብ ወድዋር ፕሮፌሰር ሰለሞን ተስፋማርያም፣ እብ ደረጀት ውቅል እብ ገበይ ጥውር ለዳላ እብ ዕፌ መባኒ ለተላ ዲብ ሰለስ ደረጃት ለትካፈላ መሓደራት ቀደማ። ፕሮፌሰር ሰለሞን ተስፋማርያም ምን 4 አስክ 6 ጃንዋሪ ናይ ሰነት 2025 ዲብ አስመራ ዲብ ለገብአ እድንያይ ወዕላ ሕፍዝ ኤረትርያ፣ እሊ ለሸብህ ጽበጥ ለቡ ውረቅ ሕፍዝ ቅዱም ክም ዐለ ልትዘከር። መሻርከት ዲብለ ወደዉ ህድግ ሐዞት ለትቀደመ ጽበጥ ሐቆለ ሸርሐው ወራታት ሕፍዘት ወተጅዲድ ናይለ ሐልፈ ወናይለ መጽእ ለወከለ እግል ልግባእ ለመብነእ መናፍዐት ናይ ኩሉ እብ ለከድም ገበይ እግል ልሸቀ ዲቡ፣ ወራታት ሕፍዘት ወተጅዲድ ብቆት ጠቢዐት ዲብ ወግም እግል ለአተ ወናይ ሕበር እዳረት ናይ መሽተርከት ጀሃት እግል ትትከደም ዲባ ለልብል አራእ ቀደመው። ሹክራን መንሱር ዑስማን። ዲብ እስብዳልየት ከረን እግል ዝያድ 400 ምዋጥኒን ዐመልየት ቅርሐት ዕን ገብአ። አዜመ ተቅሪር እግል ሀለ ግናቱ መሐመድ እድሪስ መሐመድ። ሱዳንይን ሐሽም ሐካይም ዕንታት አልበሰር ምስል ሰብ ምህነት ውዛረት ዓፍየት ወእስብዳልየት ከረን እንደ ተዓወነው፣ እግል ዝያድ 400 ምዋጥን ሕር ዐመልየት ዕንታት ቅርሐት ዕን ወደው። ለምን ዮም 21 እስክ ዮም 26 አጎስት ዲበ እስብዳልየት ከረን ለገብአ በርናምጅ መርመራታት ምን ለገብአ እግሎም ምን ኩሉ አቅሊም ለመጽአው 2500 ሐማይም ለ427 ዐመልየት ቅርሐት ዕን እት ገብእ እግሎም ለተርፈው ህዬ ደዋ ወናዙር ተህየበዮም። ዲብ ውዛረት ዓፍየት መስኡል ወጠንያይ በርናምጅ መዳፈዐት ወመራቀበት ዐወር አሰይድ አለም ዘካርያስ፣ ዐመልየት ቅርሐት እብ መቅደረት ናይ ከርስ ለትገብእ ምንማታ፣ ሀደፍላ ምስል ሐሽም አልበሰር እብ መሰዳዳይ እብ ገበይ ፊራሮ ለገብአ ለጸንሐ ብዝሔ እግል ልርሄ ክምሰልሁመ ተጃርብ ወቴክኖሎጂ እግል መትባዳል ክምሰልቱ አብርሃ። ቅስም ሕክምና ዕንታት እስብዳልየት ከረን ናይ መብና አሳናይ ገብእ እግሉ ሰበት ዐላ፣ ሸዐብ ዐመልየት ዕንታት እግል ሊዴ፣ አስክ አስመረ ወአካናት ብዕድ ገይስ ክምሰል ጸንሐ ለሐበረ አሰይድ አለም፣ ለገብአት ፊራሮ እሊ ዲብ ወግም ለአቴት ክምሰልታ አፍሀማ። ዲብ ዕን ለገብአ መሻክል ትረአ ምን ገብእ፣ እብ ሸፋግ አስክ ሕክምና ዕንታት እግል ኒጊስ ለአትፋቀደ አሰይድ አለም፣ ትራኮማ፣ ግላኮማ፣ ካተራክቲ ወብዕድ ናይ ረቲና ሕማማት እግል ልዳዌ፣ መጅተመዕ መታብዐት ዛይደት እግል ሊዴ ትፋና። ዲብ እስብዳልየት ከረን ሐኪም ዕንታት ዶክቶር ሕሴን ዐብደላ እብ ጀህቱ፣ ለምስል ሐሽም አልበሰር እብ መትዓዋን ልትሀየብ ለሀላ ከደማት፣ ዲብለ እስብዳልየት ለሀላ ብዝሔ ለለሀውን ሰበት ቱ፣ ለለሀይቡ መናፍዕት ቀሊል ክምሰል ኢኮን አፍሀማ። ዐመልየት ለገብአት እግሎም ምዋጥኒን እብ ተረቶም፣ ምን ለዐለ እግሎም መሻክል ዕንታት ክምሰል ደሐነው እንዴ ሐበረው፣ እግል ለገብአ እግሎም ክዳማት ወመርዒት ሐመደው። ሱዳንይን ሐሽም ሐካይም ዕንታት አልበሰር፣ እት ለሐልፈት ሳምን ዲብ እስብዳልየት ዐዲ ቀይሕ እላ ለሸቢህ ዐመልየት ክምሰል ወደው ለልትዘከር ቱ። ሐምደካ መሐመድ እድሪስ መሐመድ። ዲብ ብዕድ ከበር ምን ንትዐዴ፣ ዲብ ሙዴርየት መልቄ እግል ተዋብ ንህብ ለናስብ ሰበት ቱ፣ ለእብ ሕድድት ደረጀት ወእብ ገበይ ዓደት ገብእ ለህለ ወራታት እግል ልተረድ እብ ለትወቀለ እግል ልትከደም ሰብ መቅደረት ሐርስ ተሐሰበው። ሰብ መቅደረት ለመጃል ወመስኡሊን ሐርስ ዲብለ ሙዴርየት ለሀለ ጅንስ ዕጨይ ወሓለት ጀው እግል ተዋብ ንህብ ለናስብ ሰበት ቱ፣ ዕሽሎም እንደ ጸብጠው ምን ለትፈናተ ድዋር ለሳግሙ ቴበት ንህብ ዶር ኢጃቢ ርእያም ከምሰል ህለው እንዴ ሐበረው፣ ሐረሶት መጥመጦርለ ወራታቶም ብዕድ እግል ልትነፍዖ እቡ ትፋነው። ዲብለ ሙዴርየት ሰነት እብ ግዲዳ ለልዐንብብ ዕጨይ ሰበት ህላ፣ ዲብ ተዋብ ንህብ ለልአትናይት እት እንቱ አስክ እላ ከመ ለትሐዘ መትቀዳም ክም የርአ ለሐበረ መስኡል ሐርስ አሰይድ መልአክ ወልደሚካኤል፣ ገበይ ዓደት እንደ ትነፍዐው ለተውቦ ሐረስቶት፣ ገበይ ጥውርት ወቀፈስ ስሙይ እንደ ትነፍዐው እተዮም እግል ልወቅሎ ወዲብለ መሕበር እግል ልትከምከሞ ትፋና። መስኡል ተዋብ ንህብ ወደወሪ ሻብ አብርሃም ኪሮስ እብ ጀህቱ፣ ዲብለ ሙዴርየት እብ 200 287 ሐረስታይ እብ ገበይ ዓደት ለገብእ ለህለ ወራታት ሐቆላ ሸርሐ መትነፍዖት ገበይ ጥውር ወቅፍ ስሙይ እብ ርሒብ እግል ልትከደም ዲቡ ተሐሰባ። ሐረስቶት እብ ተረቶም ድዋሮም እግል ተዋብ ንህብ ለናስብ ሰበት ቱ፣ ምን ተጃርቦም ወወራቶም ሲያገሞት ቴበት ንህብ ፈህሞም እንዴ ረክበው ጥውር ገበይ ተዋብ ንህብ እግል ልትነፍዖ እተይ መዓር እግል ረዘቆት ከድሞ ከምሰል ህለው እንዴ ሐበረው፣ ዲብለ ማሕበር እግል ልትከምከሞ ለሸቁ እቡ መጃል እግል ልትከለቅ እሎም ወጥውር ንህብ እግል ልዳለ እሎም ተሐሰበው። እብ መዓወነት መካትብ ተዕሊም ወመሕበር ወጠን ሸባብ ወደረሰ ኤረትርያ ዲብ ሒን ከረም እግል ልትሀየብ እንቡት ለህላ ምህሮ ስናት ባቅዕ መሻረከት ደረሳ እግል አትሓያስ ፍገሪት ሰኔት ትትረከብ ምኑ ከምሰል ህሌት ተሐበራ። እሊ ለተሐበራ ዲብ ዐዲ ቀይሕ ምን ዮም 2 ጁላይ እስክ 24 ኦጎስት ለተላለ አግደ ዲብ መጃላት ሕሳብ ወህግየ እንግሊዝ ለረከዘ ምህሮ ስናት ዲብላ ተመ ዲቡ መስኡል መሕበር ወጠን ሸባብ ወደረሰ ኤረትርያ ዲብለ ሙዴርየት አሰይድ እብራሂም በሮሌ እተ አስመዐያ ከሊመት ቱ። መስኡል ተዕሊም መምህር በየነ ተስፋይ እብ ተረቱ፣ ዋልዴን ዲብ አጀኒቶም ለወድዎ ፊራሮ አሳስ ከምቱ እንዴ ሐበራ፣ ዲብ መትአንቤተይት ባቅዕ ተአምርታ እት ረክብ እብ ፍዕል ሰኒ ዲብ ልትረቤ ለዐቢ ደረሳይ ሙስተቅበል ናጅሕ ክምሰልቡ እንዴ ሸርሐ፣ ለበርናምጅ እግል ልትዐወት ክሎም ጀሃት ሐመዳ። ሙዲር ሙዴርየት ዐዲ ቀይሕ አሰይድ ሀብታይ ተስፋዝጊ እብ ጀሀቱ፣ ድዑፍ ለአርአው ደረሳ እንዴ ተአመረው ዕዉታም ወፈዳብያም እግል ልግብኦ ዋድያሙ ለገብእ ፊራሮ ለልትሐመድ ፍገሪት ትረክበት ምኑ ሰበት ህሌት እግል ልተላለ ትፋና። ዲብ ደንጎባ እግል ፈዳብያም ደረሳ ወሙደርሲን ወረቀት ሸሃዳት ወጃኢዛት አትናያት ተህየበው። መክተብ ተዕሊም ሙዴርየት እምነ ሐይሊ ምስል መክተብ መሕበር ወጠን ሸባብ ወደረሰ ኤረትርያ እንዴ ተዓወነ፣ ዲብ ወጠንያይ እምትሓን ካልአይት ደረጀት በህለት ማትሪክ ፍገሪት ሰኔት ለአምጽኦ አንፋር 37ይት ደውረት ክድመት ወጠን ጃኢዛት ሀበው። ለዲብ ዮም 26 ኦጎስት ለገብአ በርናምጅ ጃኢዛት ለነስአው 41 ደረሳይ ከምቶም ወኪል ኤሪና ሐበራ። መስኡል መክተብ ተዕሊም መምህር ተስፋይ ተከስቴ እተ አስመዐያ ከሊመት፣ ለጃኢዘት ደረሳ እባ እንዴ ትናየተው ባቅዕ ምህሮ እግል አትሓያስ ለአመመ ከምቱ አብርሃ። እምበል እሊ፣ እተ አምዕል ለሐር ለረከብናሁ ሐር ነሀበ እበ ትብል ስቅራት፣ ሐድ ክልኤ ወሬሕ ለአተላለ ድዑፍ ለአርአው ደረሳ ናይ ሰዳይት ምህሮ ስናት ወከምሰል ሙደርሲን ለሻረከው 76 ደረሳ ካልአይት ደረጀት አትናያት ተህየባ። መስኡል መሕበር ወጠን ሸባብ ወደረሰ ኤረትርያ ሰይድ ግርማይ ገብሩ ወመስኡል ፈርዕ ተዕሊም አቅሊም ግብለት መምህር ሀብተዝጊ ኪዳነ እብ ጀሀቶም፣ አሳስ ደረሳይ ፈዳብ ዋልዴን ወሙደርሲን ከምቶም እንዴ ሐበረው፣ ዲብ ምህሮ ለትገብእ ለህሌት ፊራሮ እት ሀደፋ እግል ትብጻሕ ኩሉ ጀሀት ሙጅተማዕ እብ ፍንቱይ ህዬ ዋልዴን ተርኪዝ እግል ሊደው እግል ልክደሞ ትፋቀደው። ናይ ዶሉ መስኡለት ሙዴርየት እምነ ሐይለ ሰይደ ትርሓስ ፍቃዱ፣ ዲብ ደንጎባ መጥመጦር ለመትመዳድ ጠለባት መዳርስ እግል አታማም እብ ደረጀት ሙዴርየት ገብእ ለህለ ወራታት፣ ዐደድላ ዲብ ወቀሎት መአሰሳት ተዕሊም ልትሓበሮ ለህለው ደረሳ እት ለዐቡ መጽእ ከምሰል ህላ ሐበረት። እግሉ ታብዖ ጸናሕኩም አክባር ቅበት ዐድ ሐቆ ለመትዓዴት እብ አክባር ካርጅ እግል አቅብለኩም። ነርሕብ ብኩም። እብ ድግማን ዲብ አክባር ካርጅ ግነት ዐደ ቃይማም ወኢቃይማም ለልትረከቦ ዲበን 41 አንፋር መጅልስ አምን ናይ መነዘመት መጅልስ ቅራን ዲብ ቅጣዕ ቀዛ አውለውየት ለልሀይብ ሻፍግ አብጥሮት ዘብጥ እግል ልግበእ ሊከት ቀደማ። እምበል አሜሪካ፣ ኩለን ድወል አዕዳእ መጅልስ ዮም 27 ኦጎስት እት ለአፍገረያሁ ናይ ሕበር ሸርሕ ዳይም አብጥሮት ዘብጥ እግል ልግበእ፣ ዲብ ሐማስ ስጁናም ለሀለው ውላድ እስራኤል ክሎም እግል ልትዐጠቆ፣ ከምሰልሁመ አስክ ቅጣዕ ቀዘ ራድኢት ሸዐብ እምበል ሕዱድ እግል ትእቴ እግል ልሰማሕ ጠልበያ። እብ አሳስለ እስራኤል ዲብ ቅጣዕ ቀዘ ናስእቱ ለህሌት ምስዳር ከርደኖት ጃርየት ለህሌት ሰፍራ፣ ዲብ ለትኬለመት ደረጀት ባጽሐት ከምሰል ህሌት ለሐበረያ ለድወል ሰፍራ ከም አላት ሐርብ መትነፋዕ ዲብ እድንያይ ቃኑን ሸዐብ ምኑዕ ከምቱ ወደሐያ። እምበል እሊ፣ እስራኤል ዲብ ቅጣዕ ቀዛ እብ ተማም ሐን መራቀብተ እግል ተአትዮ ስብትቱ ለህሌት ቀራር እግል ትምስሑ ትላከያ። ለሸርሕ ሕበር ጀዛይር፣ ቻይና፣ ዴንማርክ፣ ፈረንሳይ፣ ዩናን፣ ቡያ፣ ፓኪስታን፣ በናማ፣ ግብለት ኮርያ፣ ሩስያ፣ እስራኤል፣ ስሎቫኪያ፣ ሶማል ወብሪጣንያ ዲብ እንተን አሜሪካ ላኪን ከም ትቃወመቱ ተአመረ። እስራኤል ዲብ ደንጎበ ናይ ሰነት 2023 ዲብ ቅጣዕ ቀዛ ዐስከርያት ምን ተአትበግስ ወሐር ለትቀተለው ውላድ ፍለስጢኒን ዐደዶም ሐድ 63 አልፍ ለጀርሐው ህዬ ዐድ 158 አልፍ ወቀለ ከህላ። አሜሪካ እግል ሕልፍ ኔቶ ጽዋር እግል ተአዝበ ዲበ ለለተቅድር እትፋቅ ዝያድ 100 ሚልዮን ዶላር ላልውዕል ውዕል አስበተት። ለውዕል ሐዲስ ዲብ አንፋር ኔቶ ላተን ቤልጂም፣ ኢጣልያ ወሮማንያ ለገብእ ምን ጣኢራት እስክ ጣኢራት ለልትፌተት 96 ምሳይላት ወእግሉ ለሸበህ አላት ለከምክም ከምቱ ልትሐበር ህለ። ለምሳይላት መቅደረት ንዛም ድፋዕ ጣኢራት ኔቶ ዐደድላ እግል ልምጸእ አው ድድላ እግል ልምጸእ ለቀድር ፈርሀት እግል አተረዶት ለአመማ ከምቱ መክተብ ድፋዕ አሜሪካ ፔንታጎን እተ አፍገረዩ ሸርሕ ሐበረ። እምበል እሊ ለእትፋቅ ዝመ መንፈዐት ቀዋኒን ቅደይ ካርጅ ወአህዳፍ አምን አሜሪካ ለሰደ ከምቱ መአሰሰት መዓወነት አምን ድፋዕ ሕብርት ህሌት። እብ አሳስለ ምን ፔንታጎን ለተሀየበት ሐብረ መአሰሳት ጣኢራት ወድፋዕ አሜሪካ ለሽቁል ሸቅዩ ከምሰል ህሌት ልትሐበር ህላ። ናይ ደንጎበ ኸበር። ሕኩመት ኔጀር መዋጥኒን ኢጣልያ፣ ጀርመን፣ ሆላንድ ወቤልጂም ወብሪጣንያ ዲብ ድወሎም ምን ለለሀለ ሰፋራት ናይ መእተይ ቪዘት እግል ኢልርከቦ ለመንዕ ቃኑን ሐዲስ አፍገረት። እብ አሳስለ ቃኑን ሐዲስ ድወል ዲብ ሩስያ፣ ስዊስራ ወቱርክያ ምን ለለሀለ ሰፋራት ኔጀር ወራታት ቪዘቶም እግል ልርከቦ ልትቀሰቦ ከምሰል ህለው ልትሐበር ህላ። ውዛረት ካርጅየት ኔጀር ዲብለ አፍገረቱ ሸርሕ ለምስዳር በሊስ ናይላ ቀዋኒን መዋጥኒን ኔጀር ዲብ ሰፋረት ኡሮባ ቪዘት ዶል ጠልቦ ለጀረ ዲቦም መሻክል ከምሰልቱ ሕብርት ህሌት። እሊ ተጠውራት እሊ ለፍንጌ ኔጀር ወድወል ምውዳቅ ጸሓይ ክሉቅ ለጸንሐ መትሐዋራር ዲፕሎማስየት ለኬልሙ ከምሰልቱ ልትሐበር ህለ። ሕኩመት ኔጀር ዲብ ድወላ ፍሩር ለጸንሐ ዴሽ ፈረንሳ ወአሜሪካ እንደ ትከምከመ እግል ልፍገር ለሓለፈቱ ቀራር ምስል ድወል ምውዳቅ ጸሓይ ከም ኢትፋሀመየ ልትሐበር ህላ። አክባር እንዴ አተምም፣ አርእስ አክባር እንዴ ደገምኮ እግል እሳረሕ ምንኩም። መአሰሰት አድውየት ወአላት ሕክምነ ጠለብ መአሰሳት ዓፍየት እግል ልትመም ከድም ከምሰል ህሌት ተሐበረ። ሕፍዘት ወተጅዲድ ታሪካይ ብናእ መዲነት ባጽዕ ለረከዘ መሕበር ጎማት ገብአ። ዲብ እስብዳልየት ከረን ዐመልየት ቅርሐት ዕን ገብአት። ዲብ ቅጣዕ ቀዛ አውለውየት ለልሀይብ ሻፍግ አብጠሮት ዘብጥ እግል ልግበእ ሊከት ቀደማ። አሜሪካ እግል ሕልፍ ኔቶ ጽዋር እግል ተአዝበ ዲበ ለለተቅድር ወዕል አስበተት። ኔጀር ዲብ ሐምስ ደውለት መእተይ ቪዘት ለከርዕ ቃኑን ሐዲስ አፍገረት። እግል ዮም ለዳለ አክባር ቀበት ዐድ ወካርጅ ዲብ እለ ታምም ህለ። ብጀህቼ እግል እሳረሕ ምንኩም ቱ ምሴት ኬር ወበርከት ምስል ለተሌ።